እት ረዩም ወቅሩብ ነገኩም ቴሌቪዝዮን ኤረትርያ ታብዕ ለሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌነ እግል ዮም ሒለል ዩንዮ ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዕ መሐመድ ዑመር አና። ከሰልፍ ለዐበ አርእሱ። ረኢስ ውዘራእ መምለከት በሕሬን መናሰበት 29 ሰነት ዒድ ሕርየት ኤረትርያ ሊቀት አሰናይ ነድአ። ዲብ አቅሊም ምግብ እግል ሕጉዛም ጀሃት ትትሀየብ ለጸንሐት ሰዳይት ተአተላሌ ህሌት። ሐረሶት ምዴርየት መንደፈራ እበ ለአዳለ እግሎም ትራክተራት ሐርስ አንበተው። እብ ደረጀት እዲነ እብ ዓመት ኮሮና ቫይረስ ለትጸበጠ አንፋር 6.2 ሚልዮን፣ ዕልብ ለሞተው ህዬ 374 አልፍ በጽሐ። ዴሽ ሕኩመት ዲብ ግብለት መዲነት ትሩብሊ ዲብ መሰልሒን መቃወመት ህጁም ወደ። ዲብ ድወል ጓቲማላ ወኤል ሳልቫዶር ለዘልመት ዝላም ድቅብት ዲብ አዳም ወሙምተለካት ከሳር ህሌት። ረኢስ ውዘራእ መምለከት በሕሬን ከሊፋ ብን ሰልማን አልከሊፋ እብ መናሰበት 29 ሰነት ዒድ ሕርየት ኤረትርያ ሊቀት አሰናይ ነድአ። ረኢስ ውዘራእ ከሊፋ ዲበ እብ ስሜት ሕኩመቱ ወደውለቱ ለነድአ ልእከት፣ ሰላም ወመስኩበት እግል ሸዐብ ወሕኩመት ኤረትርያ ዲብ ልተምኔ እግል ረኢስ ኢሳያስ አፈወርቂ ታመት ዓፍየት፣ እግል ኤረትርያ ህዬ ሰላም ወረሀየት ተምነ። ዌርሳይ መንበር ሰልጠት መምለከት በሕሬን ሰልማን ብን ሐመድ አልከሊፋ እብ ጀህቱ፣ ዲብለ ነድአ ልእከት እግል ሸዐብ ወሕኩመት ኤረትርያ ለብኡቱ ትምኔት ሰኔ ሸርሐ። ክልኢቶም ውቁላም ሰብ ሰልጠት በሕሬን ዲብለ ልእከቶም ምስንዮት ወሰዳይት ሕድ እግል ጠወሮት ወአደቀቦት ለቦም ቱ ምራድ ወመዳላይ አከደው። ስካን ለትፈናጠየ ምዴርያት አቅሊም ምግብ እብ ሰበብ ገሽለት ኮሮና ቫይረስ ዲብ ቤቶም ጉስያም እግል ለህለው ሕጉዛም ጀሃት ለህዩበ ለጸንሐው ሰዳይት ትተላሌ ህሌት። ዲብ እዳረት ምዴርየት ሰረጀቃ ምን ሕሱራም ጀሃት ለጀምዐት 125 አልፍ ናቅፋ እክል እንዴ ዛበው እበ እግል 240 ሕጉዛም ትጃር ለአትፋገረው ዝያድ 23 ኩንታል እክል እግል 47 ሕጉዛም አሰይድ ክብረአብ በረከትአብ ለአትበረዐያ ዝያድ 3 ኩንታል በሰል ወአስቤዘት ብዕደት ተክም ስሌማን ልጅነት ማይ ለአትበረዐው 11 አልፍ ናቅፋ ለገብእ ማል ዲብ ሕጉዛም ካፈላ። ዲብ እዳረት ምዴርየት ገዘባንዳ በዐል አሃዝ ፓስቴርያ ለልትረከብ ዲቦም 12 መዋጥኒን ለአትበረዐው ዝያድ 14 አልፍ ናቅፋ ዲብ ሕድ ለሸቤህ መዓል ውዕል ህላ። ዲብ እዳረት ምዴርየት አርበዕተ አስመረ ሎጥራይት ወንጌላይት ከኒሰት ገዘ ከኔሻ 20 አልፍ ናቅፋ፣ አሰይድ ዘወልዳይ ጎይትኦም 5 አልፍ ናቅፋ፣ ዲብ እዳረት ምዴርየት ጋላ ነፍሔ አሰይዳ ርግበ ኪዳኔ እብ ስሜት ሸሂድ ወልዳ 2 አልፍ ናቅፋ፣ ዲብ ዐዲ ቀየ ኦሮት በዐል ኼር 5 ኩንታል እክል ለአትበረዐው ዲብ ሕጉዛም ልትወዘዕ ዲብ ሀላ፣ አሰይድ ተክለሚካኤል ገብረአብ ህዬ፣ ኮሮና ምን ዐድና አስክ ሰርት መኪነቱ ዲብ ክድመት ሐማይም ወሐራሳት እግል ልክሰአ ቀረረ። ዲብ ብዕዳት እዳራት አቅሊም ምግብመ ስሜቱ እግል ልሽረሕ ለኢለሐዜ ምን ስካን ምዴርየት ትራቮሎ ላቱ በዐል ኬር 5 ኩንታል ማሼላ ወ10 ኪሎ በርበሬ፣ መሕበር መሰዳዳይ በዐለ ማርያም በራኽ 10 አልፍ ናቅፋ፣ በዐል ማስናዕ ሳቡን አስመራ 2 አልፍ ሳቡነት ወመጥበዐት HTB 360 ሳቡነት ለሸምል ሰዳይት ሰላዲ ወአላት ዲብላ እት ክል ድዋራት ለነብረ መዋጥኒን ሕጉዛም ወዘዐት። ሐረስቶት ምዴርየት መንደፈራ፣ መአሰሳት ንዋይ ወብቅል ኤረትርያ እብለ ለአዳለየ እግሎም ትራክተራት ግርሆም ዲብ ሐሪስ ትከሰአው። መስኡል መክተብ ሐርስ ናይለ ምዴርየት አሰይድ በረኸት ተክለስላሴ፣ ለመአሰሰት እብ አሳስ ለጠለብ ሐረስቶት ዲብ ወቀት ሰኒ ለከፈ ትራክተራት እንዴ አዳሌት፣ እብ ዐውል ረኪስ ክድመት ክምሰል ለሀይባ እንዴ ወዴት፣ ካድመ ክምሰል ሀለ እንዴ ሸርሐ፣ ገሌ ሐረስቶት ዲብ መትነፍዖት ለትራክተራት ወቀዮም ሐዋን ሰበት ሀለ፣ ሒን ሐርስ እንዴ ኢለሐልፍ ዲቦም ግርሆም እግል ልሕረሶ አትፋቀደ። ባደሎት አዝረት ወሸዐግ ግራህ ዲብ ዳፍዖት ሀረሞ ወበርከት እተይ ዶር ውቁል ሰበት ቡ፣ ሐረስቶት እግል እሊ እንዴ ፈሀመው፣ ዲበ ሐልፈ ሰነት ለዘረኡ ዮም ዓመት እግል ኢልድጎሙ ህዬ ትፋነዮም። ለሸቅል ዲብ መታብዐት ለህለው አንፋር መአሰሰት ንዋይ ወብቅል ኤረትርያ አሰይድ ምሕረተአብ ግርማይ ወአሰይድ ዳዊት ፍስሐጼን ዲብ ለሀበው ሐብሬ፣ ምስል ለህሌት ሓለት ሕማም ኮሮና፣ ሐረስቶት ምን ድዋራቶም እንዴ ኢረይሞ፣ ዲብ እዳራት ደዋዬሕ እብ አሳስ ለቀደመው ጠለባት፣ ከደማት ትራክተራት ሐርስ ረክቦ ክምሰል ህለው ዲብ ለሐብሮ፣ ለሐረስቶት ትትሀየቦም ለህሌት ክድመት ጋንዓም እበ ክምሰል ጸንሐውመ አከደ። ዲብ ምዴርየት መንደፈራ እብ ዝላም ከረም ለልትሐረስ 14 አልፍ ሄክታር አራዲ ዲብ ለህሌ፣ ጣፍ፣ ዕፉን፣ ማሼላ፣ ሽርናይ፣ ሽዒር፣ ዳጉሻ፣ ፉል፣ ዐተር ወዐደስ ለመስሎ አዝርአት ህዬ እብ ብዝሔ ልትዘረእ ዲቦም። ዲብ ዐሰብ ውሕደት በለድየት መዲነት ወመታብዐት ዐዳገ ወበቃዐት ብድዓት ለትትሀየብ ከደማት እግል ታብዖት፣ ምስል ምሽተርከት እንዴ ሳደው እበ ለወደወ መታብዐት ዕለቱ ለሐልፈት ሐሬጭ ባውር እት ልዘበ ሰበት ረክበቶ፣ ዝያድ 28 ኩንታል ፊኖ ለከስሶም ጀሃት እንዴ ሐድረዎ፣ ክምሰል ነዳ ወለለአዘብያሁ ለትረከበየ መአሰሳት ቅራመት ክምሰል ገአት እተን ተሐበረ። መክተብ ቃኑን ወንዛም እዳረት መዲነት ዐሰብ፣ ትጃር ምን መግሀፍ ሕር እንዴ ገብአው፣ እግል ሸዕቦም ከደማት ሰኒ እግል ለሀቦ እንዴ ተሐሰበው፣ ሸዐብመ ምን መአሰሳት ለልትዛበዮ በዳይዕ ወእግሪህ ዕለቱ ወበቃዐቱ እንዴ ረአ እግል ልዛቤ አትፋቀደው። እሊ ክእኒ ዲብ እንቱ፣ ዲብ መዲነት ዐሰብ ገሽለት ኮሮና ቫይረስ እንዴ አመስመሰው፣ ዲብ ዐውል ብድዓት ለወሰከው ወበራ ምን መምርሕ ለሸቅየ መአሰሳት ምን 500 አስክ ለ1500 ናቅፋ ቅራመት ክምሰል ገአት እተን ተቃሪር ልጅነት ክድመት መዳፍዐት ኮሮና ቫይረስ አቅሊም ግብለት በሐር ቀያሕ ተአክድ። ሓይሳም ወሓይሳት መጣብላትና ለእግል ትታበዕ ለዐልኩም አክባር ዐቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። እብ ደረጀት ዐለም እብ ዓመት እብ ኮሮና ቫይረስ ለትጸበጠው አንፋር 6,200,000 ዕልብ ለሞተው ህዬ ዝያድ 374,000 ክምሰል በጽሐ ዲበ ልሸራሕ ዲብ ለህለ ወክድ፣ እበ ገሽለት እብ ደረጀት ውቅል እዙያት ምነ ለህለየ ሩስያ ወብሪጣንያ ለሕማም እግል ራቀቦት ዋድያቱ ለጸንሐየ ሐዝር እግል ለአርህዮት ምስዳራት እግል ልንሰአ እንቡታት ህለየ። ሕኩመት ሩስያ፣ እሰልፍ እብ ኮሮና ዲብ እኪት ሓለት ክሪት ለህሌት መዲነት ሞስኮ፣ እግል ዝያድ ክልኤ ወሬሕ ዋድየቱ ለጸንሐት ናይ ሐረከት መኔዕ ሰበት አርሄቱ፣ ለስካን ዲብ ድዋራቶም እንዴ ፈግረው እግል ልትሐረኮ ሳምሐት እግሎም ህሌት። እምበሊመ መራክዝ ዐዳጋ፣ መአሰሳት ሕጽቤ መላብስ፣ መክተባት ዝቤ አክትበት ወብዕድ ነኣይሽ ወምግባይ መአሰሳት፣ ሽሩጣት መጥራያም ምን ሕድ እበ ለለሐሽም አብሳር እግል ልትፈተሐ ስትትት ክምሰል ህሌት፣ ሕኩመት ሩስያ ማሌ 31 ማዮ ዲበ ለአፍገረቱ ሸርሕ ተአመረት። ዲብ ሩስያ እብ ዓመት ዲበ ለሐልፈየ 24 ሰዓት ለሰጀለው ዝያድ 9000 ሐዳይስ ሐማይም ኮሮና እንዴ ወሰካ፣ ዝያድ 405,000 ነፈር እብ ኮሮና ቫይረስ ጽቡጣም ህለው። ሕኩመት ብሪጣንያ እብ ጀሀታ ዋድየቱ ለጸንሐት ሐዚር እግል አርህዮት ትነስእ ለህሌት ምስዳራት ምን አብያቶም እግል ልፍገሮ ስሙሕ እግሎም ለጸንሐ ቫይረስ ኮሮና እብ አውለውየት ለልአዝዮም ገንድብ ወሕማም ዳይም ለቦም መዋጥኒን ምን አብያቶም እግል ልፍገሮ እግል ትስመሕ እግሎም ክምሰልቱመ ሕብርት ህሌት። እብ አሳስ ወሳኤል እዕላም ብሪጣንያ፣ ዲበ ለሐልፈየ ሰለስ አምዕል ዲበ ደውለት እበ ለትሰጀለ ውቁል ቅያስ ሐፋነት፣ እብ አላፍ ለልትዐለቦ ዲብ ግንራሪብ በሐር ወናይ መትፋግዕ አካናት ዲቡ እንዴ ጀምዐው፣ እግል ፋግር ለዐለ ቀራር መሕበራይ መጥራያም ለከይድ ምስዳራት ክምሰል ነስአውመ ወደሐው። ምናተ ሰብ መቅደረት ዓፍየት ዲበ ሐድ 275,000 ጽቡጣም ለሀለው ወዝያድ 38,000 ሞት ስጁል ዲብ ለሀለ ብሪጣንያ፣ ገሽለት ኮሮና ቫይረስ አስክ እለ ዲብ ሐንቲ መራቀበት ሰበት የቴት መዋጥኒን መትደጋጎም እግል ለአትርዶ ሊካሆም ቀድሞ ህለው። እብ ጀህት ብዕደት ዲብ ግብለት አሜሪከ ዕልብ ለእብ ኮሮና ቫይረስ ለትጸበጠው ምን 879,000 ክምሰል ዜዳ ወዝያድ 4000 ምን እሎም ህዬ ክምሰል ሞተው ለወድሕ ተቃሪር፣ ዲብ እሊ ወክድ ጎና ብዝሓም ሐማይም እብ ገሽለት ኮሮና ቫይረስ ምን እዴሃ ፋግረት ለህሌት ደውለት ብራዚል ለሰጀለ ክምሰልቱመ ለአሽሮ። ዲብ ብራዚል ዕልብ ኮሮና ቫይረስ ለሐመው ዲብ ዝያድ 514,000 ለሞተው ምኖም ህዬ ዲብ ዝያድ 29,000 ውቁል ህለ። ዴሽ ሕኩመት ሊብያ ዲብ እንክር ግብለት መዲነት ትሩብሊ ዲባ ለሀለ ድዋራት ዲብ መሰልሒን መትቃወመት ህጁማት ክቡድ አስልሐት ወዴት። እበ ማሌ ዮም 31 ማዮ ለገአ ህጁም አስክ እለ ዕልቦም ለኢተአመረ አንፋር ክምሰል ቀትለው ዲብ ልትሐበር ከሳር መምተለካት ብዝሕት ክምሰል ጀሬት ሰብ ሰልጠት ሊብያ ሕቡራም ህለው። እሊ ህጁም ሐዲስ ለእብ ጀነራል ከሊፋ ሐፍተር ለልትመርሖ ስልሓም ጀሃት ተጻብጣም ለዐለው እንክር ምፍጋር ጸሓይ መዲነት ትሩብሊ ክምሰል ገአመ እሙር ህለ። ዴሽ ሕኩመት ሊብያ ዲብ ረአስ ስልሓም ከሊፋ ሐፍተር ወድዮ ለሀላ ወጸንሐ ዐመልያት ዐስከርየት ዲብ መዲነት ትሩብሊ ዲብ ሐንቲ መራቀበቶም ምን ዐለ ድዋራት ዴሽ ጀነራል ከሊፋ ሐፍተር እግል ለአንስሕቦ ክምሰል ጠልበው እግለ ሓለት ምን ቅሩብ ለታብዖ ጀሃት ጌሞ። ለሙሰልሒን እግለ ደውለት እግል ራቀቦት ምን ደንጎበ ናይ ሰነት 2019 ድድ ዴሽ ሕኩመት ሊብያ ሕሩባት ወዱ ክምሰል ህለው ወእብ ሰበብ እሊ አላፍ አብርያ መዋጥኒን ሊብያ ክምሰል ቀተለው ወክምሰል ሸዕተረው ተቃሪር ወድሖ። ለሕሩባት ሐድ ስዕ ሰነት እድውር ለሀላ ዲብ ገብእ አምን ወመስኩበት ደውለት ሊብያ ዲብ ለትኬለመ ቴልል ሻምም ክምሰል ሀላ ልትሀደግ። መትአታታይ ቅዋት ካርጅ እግላ ዲብ ሊብያ ልጥሬ ለሀላ ርበሽ ወኢመስኩበት ዝያድ ኬልሞ ክምሰል ሀላ ሲያሲይን ተሕሊሎም ለህይቦ ዲብ ህለው። ዲብ ድወል ጓቲማላ ወኤል ሰልቫዶር፣ ዲብ ዮም 31 ማዮ ለዘልመት ዝላም ድቅብት እብ ሰረፋሪፋ ዲብ አዳም ወሙምተለካት ከሳር ድቅብት ክምሰል አጅሬት ሰብ ሰልጠት ለደውለት እግል ወሳይል እዕላም ሐብረው። እብለ ብቆት ጠቢዐት ምን ለውሕድ 14 ነፈር ክምሰል ሞተው ወዝያድ 200 አብያት ክምሰል ወድቀ ለሐበረው ሰብ ሰልጠት ለድወል፣ ዲብ ብንየት ተሕትየትመ እብ ዓመት ጣቀት ካህረበት ወክጡጥ መዋሰላት ምድር ደማር ዐባይ ጃርየት ክምሰል ህሌት አከደው። ሕኩመት ኤልሰልቫዶር ለብቆት ለአጅራ ደማር እግል ትዳዌ ወድምዓም ለህለው መዋጥኒን እግል ትስዴ እንዴ ትቤ፣ ናይ ክልኤ ሳምን ሓለት ብጽዓ እውጅት ህሌት። እሊ ለመስል ዘላይም ድቁብ እግል መደት ረያም እግል አተላሌ ክምሰል ቀድር ለሐበረው ሀይአት ተንቢህ ሓለት ጀው ሜትሮሎጂ፣ ለጀሬ ደማር እግል ጋብሆት እብ ሸፋግ መዳላይ ክምሰል አትሐዜ፣ ወዲብ ደማነት ለአለቡ አካናት ለህለው ስካን አስክ ለተሐጠጦም ወደማን ለቡ ምድር እግል ልገዕዞ ሕቡራም ህለው። ሐድ 90 ምእታይት ምን ሸዐብ ጓቲማላ አድብር ለበዝሐ ዲቡ ጂኦግራፍያይ መካሪት ለደውለት እብ ሰበቡ ወሓይዝ ወሀጊግ ምድር ሃሪእ ክምሰል ልትዐዘቦ ህዬ ልትአመር። ሓይሳም ወሓይሳት መተባለትና እግል ዮም ምሴት ዱሉይ ለዐለ አክባር ዴለ ታማ። ሰላመት ንትርኤ።